ናርሕበኩም ትረይ ወቅሩብ እንተገበኩም ዲብ ታብዖት ቴሌቪዝዮን ኤርትርያ ወፍንቱይ በርናምጅ ቴራብ ትርከቡ ሓይሳም ወሓይሳት ዒፈትና። ናይ ዮም በርናምጅና በርናምጅ ቴራብ ሻበት መሰል ሰኔት ህሌት ምስልና። ናይ ዮም ጋሸይትና ሻበት ዲዛይነር ሙና ሓምድ ዓሊ እግል ትግባእ ቱ። ምስልና እግል ትጽንሖ ዲብ እንሴ ዲብ በታም ጽበጥ ለበርናምጅ ለዐዴኩም ቱ። ሙና ሰናይ ደሐን መጻእኪ ዲብ ስቱድዮ ቴሌቪዝዮን ኤርትርያ። ለሀለ እግልነ ስእለት ወናይክ ተጅርበት እግል ፌተ ቴሌቪዝዮን ኤርትርያ እግል ተአድርሲ ወረኢክ እግል ተህቢ እበ ቅድረትኪ ምን ሀይኮተ ማጽአትነ ሰበት ህሌኪ። ከአሰልፍ ሙና ሓምድ ምን ታ ምስለ ምን ተአምር? ኮይስ፣ ሹክራን ረመዳን ወሹክራን እግለ ፈሪቅ ዲበ ኮንትሮል እንተ ገብአው ለበርናምጅ ሙባሽር ለሓልፎ ለህለው ወአህለን ብልሙጅተማዕ። አነ ሙና ሓምድ እትበህል ምን ሀይኮተ አነ፣ 91 ዲብ ሱዳን ከሰለ ተወለድኮ። 95 ዲብ ኤርትርያ መጽአኮ፣ 98 ድሩሴ አንበትኮ ማለት እዩ። ዲብ መድረሰት ቤረግ ምን አወላይ እስክ ሓምሳይ፣ ሐቆሁ ዲብ መድረሰት ዐሊ ሰይድ ዐብደላ ጀነራል ሰኮንደሪ ደረስኮ። ግሩም። እዘ ዲበ ድራሰት ምን ሱዳን መጸኪ ወኤረትርያ ዲበ ድራሰት ከተላሌኪ፣ ለድራሰት ከፎ ዐለት ሱዳን፣ ዝሩፍ ናይ ሱዳን በናት ወዝሩፍ ናይ ኤረትርያ? አነ እንደ መጽእ ንኢሽ መጸኮ። መድረሰቼ ወሐያቼ ዲብ ኤረትርያ አንበትኮ እግል ኢበለከ እቀድር። መድረሰት ከፎ ዐለት? ግሩም ዐለት እግል ኢበለ እቀድር። ፍንቱይ ሸይ ለዐጠለነ አው ክእና እግል እዘከር። ምድር ሕርየት ዲበ መጸከ ኤረትርያ ማሻአላህ ሕርየት ተ። ወደራሳመ ህዬ የምክን ዐረቢ ትደርሱ ዐልኩም ወብዕድመ ህዬ ለህግየ ዐረቢ ብዕድ እዜ እንሰር መጸኩም ህግየ ዐድናመ ሀላ። ከፎ ረከብክዩ? በጊት ተዓለምናሁ ንኡሽ ጠብዓን ኩሉ ሸይ በጊቱ ለጸብጡ። ብዙሕ መታክል ይዐለ ዲብ። መታክል ይዐለ ዲብ። ግሩም። ዲበ ናይ ድራሰት ህዬ ከፎ ዐልኪ? ምስል ሶም ደረሰ ዐልኪ? في البداية يمكن ሻጥረት ዐልኮ ገብእ፣ ላኪን ምግበይት አነ እግል ኢበል እቀድር። ግሩም። ሐቆ ዲብ ናይ መንበተይት ወካልአይት ምግበይ ደረጀት ደረስኮ፣ ወካልአይት ሐቆ አትመምኪ ባይረት ዐልኪ እግል ኢበል እንቀድር። ሐቆሁ ተዴኮ፣ 2013 ሙዒን ለትበህል ጅነ ወለድኮ። 2015 ምስል ኤሪቴል ሽቁል አንበትኮ። ከም ኦፕሬተር እንደ ገአኮ እሸገ። ግሩም ዲብ ሀይኮታ። ዲብ ሀይኮታ። ሽቁል ናይ ኤሪቴል ከፎ ቱ? አዳም ሙምክን ለኤሪቴል ኩሉ ሰበት ፈትዩ እሊ። ሽቁል ከፎ ረከብክዩ? ሽቁል ዲብ ኤሪቴል ብዙሕ ቱ። ላኪን ዲብ እሊ ወክድ እሊ ደሐን ሀላ ብዙሕ ሀላ። ላኪን في البداية مرة شغل صعب ዐለ። አዳም ኩሉ ለፈግር ሰበት ዐለ። አይዋ። ተማም። ዲበ ምህም ርእስ ናይነ እግል ንምጸእ ዮም ክም ዲዛይነር አውመ ህዬ ተሽኪል ናይ ልባስ ወምስሉ ለትጻበጠ ፈን ዲብ ለትሸቄ አንሰይት እንቲ ምስለ ሽቅልኪ ለብዕድ በለት። ከአሰልፍ ዲበ መጃል ለፈን ረስም ኒበሉ ተሽኪል ልባስ አው ዲዛይን እንበሉ፣ ምን ንእሽከ ከፎ ትዘከሪ? ከፎ አንበትክዩ? ወላሂ ማራ ንየት ዐለት እግልዬ ዲዛይነር እግል እግባእ። እረስም እብ ረሳስ ክእና ዲዛይናት ገለ፣ ፈመረ እፈትዮ ዐልኮ። ከ2008 2009 እሊ እግል ልጠውረኒ ለቀድር ለእብሉ ኮርሳት ዲብ ሀይኮታ ክም ፈተሐ ዲብ መድረሰት ኮተሊ አክባረቱ እብ መዕለመት ምስጋና ክልኤ ሰነት ደረስኮ። ተፍሲል ወስንጀር እንደ እብለከ፣ ላኪን ከፎ እፈስል አው ከፎ ስንጀር እሸቄ ቱ ለደረስኮ እንዲኮ ለዲዛይን ኢኮኒ። ላኪን ሰበት ለመውሂበት ዐለት እግልዬ ወለንየት ሰበት ዐለት እግልዬ፣ እንደ ረስም ወናየ አፍካር እንደ አቴ ሓበርኮ ምስለ ምህም ከብዙሕ ጠወሬኒ እግል ኢበል እቀድር አነ። ግሩም። ብቀደም ዲበ ድራሰት መጽኢ አሰልፍ ለነልሐዜ ለህሌነ አሰልፍ ፍክር ለናይ ረስም ለተሽኪል ወሌታት ሐቆ አንበትኪ፣ ለሐናጽ እቡ ክምሰለ ተክጢጥ ወለትካጥጡ ወሌታት። አይዋ። ምን በገሰ ትብሊ? ምነ ንየት ለዳክልየ ትብል አነ ምነ ለፍቲ ዲብ ሞዴል ለብዬቱ ፍቲ እግል ኢበሎ እቀድር አነ። ሚ ተላሌኪ ዲብ እሱ ዕምር ዲብ እንቲ? 16 ሰነ። ክምሰለ አሰልፍ ለሐንጠጥኪ ማዕላ? ፈሳቲን አኪድ። ፈአሰልፍ እብ ፈሳቲን አንበትኮ። እዘከር 2010 ሐቴ መልሄትና ትትሀደ ዐለት ከዲብ ሕነ በይደናያ። ሕነ በይደን እብሉ ፓርቲ ናይ አዋልድ ክእና። ዲቡ ለሱዓድ መሐመድ እብራሂም ልወላ። ሐቴ ምነ ዲዛይናቻ ርኤኮ አነ ረአያ ዮም እለ ሸቄኮ ቤልኮ ከሐምጸኮ። ለብሰተ አምዕለ ሕነ ናየ። ፈዝያደ መዕነውያቼ ትረፈዐ። ያኒ አነ ዲዛይነር እግል እግባእ እቀድር ወከማን አወል ሽቁል ናየት አነ ዲብ ዳስ ፈግር ለለ። ሐረ ዲብ 2019 ምስል ፈናኒት ሰዓዳ ጣሂር ወሲት እግል ፈናን መሐመድ ዑስማን፣ እግል ፈናኒት ፋጥና ኢብራሂም። ፋጥና ኢብራሂም። ለሸቄኮ ዲዛይናት ዐለ። እግል ፈናኒት ገነት ከማን ለሸቄኮ። ለዶል ተሸቄክዩ ክም አመረውኪ ቱ ወለ? ተንእሽ ንሐዜክ ህሌና፣ ዘይ ኢትስከይ ምኔና። ሐቆ ዲብ ህዳይ ማዕከ ህሌክ ወዴት ህሌክ። ዐድኪ ምን ልብሉክ ዐለው ለእንድርኡ ዲብ ሀለው? ማረ ሰጅዑኒ። ብሰራሐ። ብዛት እምዬ፣ አነ እለ በጽሐኩ፣ እብ እምዬ በጽሐኩ እግል ኢበለከ እቀድር። ለአኑ ጅና ቀሊል ኢኮኒ እግል ምስል ሽቁል ተርብየት ናይ ጅና ወገለ። ፈእምዬ ትጸብጡ፣ ዳርግ እምዬ ተ ለዐቤት እግል ኢበለከ እቀድር። ህተ ትነስኡ፣ ህተ አይ ሽእ ትወዲ እግሉ፣ አነ ሽቁል ገይስ ወእለ ዲብ እለ እዳፍያት ሽቁል እሸቄ። መታክል ያለ ዲቡ። ተማም። ሐቆ ሀዜ መጸና ህዳይ ዲበ ርኤኪ ወዋልዴትኪ ሰዴክ ዐለት ዲብ ዝያድ ዲበ ሽቁል። አይዋ። ግራሁ ለናይለ ህዳይ መአትናየቴኪ ወምሽ ትሽቀ ቀደርኪ? ወላይ፣ አልሙሂም፣ ሐቴ ለበጥረኒ ሸይ ዐላኒ። ህዳይ የብጥረኒ ምን ዲበ ናይለ ህዳይ ለርኤኪዩ። ለዲዛይን ለዲበ ህዳይ ወዴኪ ለወለት ተህዴት እቡ። ዲበ ናይለ ባርትየ ለወዴኪ ሽቁል በለች። ለሽቁል ሐቆ ለሽቁል ሙ ሽማሽ ቄክል ህይ ምን አፍኤኪ እግለ ዲበ ማዕነውየት ናይኪ? ወላሂ ማዕነውየት ረፍዐ ብሰራሐ ከደ። አነ እስኤ ዐልኮ ንግት በሰርእያት ወአነ ዐልኮ። እለ ሸቄኮ ቤልኮ። ፈቴቱ። ማ ዐለ ለልባስ? ፍስታን ዐለ። ሸክል ፍስታን፣ በስ ለኻመት ናዩ ሸይ ቱራስ እንደህቱ ዐስሪቱ። ለብሰቱ ምስል ስታይል ህንዲ እንደ ወዴት በህለቱ። ከፈግረት እቡ አነ መረ ፈቴኮ። ህቶቱ ለዝያደ አትናየቴና። ተማም። ብዕድ ዲበ ግራሁ ህዬ መሸቄክ እሊ መበገስ ዐለ። ግራሁ ለሸቄክ ህዬ? ግራሁ ክም እብለከ ህሌኮ፣ ዲብ መጃል ናይ እትሓድ ሸቢበት ሸቂ ዐልኮ። ምስሎም አይ መናሰባት ገለ ዶል ለሀሌ፣ ሀለው ምስልዬ ጠለበት ዲብ እሊ ሞዴሊስት ማለት ነው። ዲበ እትሓድ ንትራከብ፣ ክእነ ክእነ በርናምጅ ሀላ፣ ገለ ገለ ንትበህል ዲቡ። ከአና ክእነ ተሳሚም ብዬ ሀሌኮ ገለ እብለን ፕሮቫ ንወዴ ዲቡ። ከነርእዩ ዐልና። ክእነ ወዴ ዐልኮ። ግሩም። ናይ ሸባብ ሚ ዶል ተሓበርክ? ሚ ዶል መጸክዮም ናይ ማሕበር ናይ ሸባብ? ወይም ጋሽ በርካ ቶም መስለኒ? ጋሽ በርካ፣ አይዋ። አወል ምስል ናይ ሃይኮታ ዐልኮ። ምስሎም ሸቂ ዐልኮ። አዜመ ለሸቄኩ ብዙሕ አሽቃላት ቤለ። ላኪን አክተር ሽቁልዬ ምስል እቅሊም ቱ አዜ። ምስል እቅሊም ጋሽ በርካ። ዲብ ሸባብ መጸኪ፣ ሸባብ ለዲዛይን ናይኪ ምስል ለሐቀረው እክለ መስል ሀለው፣ ምስል እንደ እሊ ወዴክም ህዬ በርመጀት ወደ መስለኒ። ዲበ ናይለ ድራሰት ብህለች ዐልክ፣ ለድራሰት ለናይለ መጃል እሊ እግል ልስዴኪ፣ ሚ ዶል ተአቴኪ ዲቡ፣ እግል ሚ ሐሬክዩ? ወለ አዳም ዲቡ እተይ ቤለክ እግል ልስዴኪ? 2008 አንበትኮ ክማ ቤልኮከ፣ ለስንጀር ወለ ተፍሲል። 2008፣ 2009 ደረስኮ። ክማ ቤልኮከ ምስለ ሽቁል ናይ መራቱ ዕላቀት ለቡ። ሐቆ ከፎ እፈስል ተዐለምኮ፣ ለረስመት ለአሸቄ ህሌኮ አነ አክረተ እግል አብጽሐ እቀድር። ዲብ እሊ ወክድ ብዙሕ ዘመን ይረክብ እግሉኒ ለመ ሸይ ሰሪዕ ክእነ ሐቆ ለሀለ እግልዬ። ሐቆ ዘመን እስእን እግሉ ዲብ ተርዘ አበጽሑ፣ ላኪን ለተረዘ ለዲቦ አበጽሖም ከማን መረ ሹጣር ቶም፣ ሙሕተሪፊን ቶም። ረአይ ለሀይቡኒ ዲቡ፣ እግል ልትቀይር ለቡ ሸይ ምን ሀለ ከማን ሰዶኒ። ተማም። ምን እሎም ምስሌ ሸቄ ለዐለ አፈወርቂ ለቡ ዲብ ባርንቶ ሀላ፣ ከምሰሎመ ቶማ፣ ነጃት ሕሴን ዲብ ሃይኮተ ለ ብዙሕ ሳዐዶኒ። ግሩም። እዚ ዲብ እሊ መጃል ለሸቁ አንሳት ወውላድ ተዕቢነ ክልኤ እንቱም ዲብ ምስል፣ ዲብና ምስለ ሸባብ ለትከምከምኩም። እስኪ ምን በልከኒ? ዲብና ምስለ ሸባብ ለትከምከምኩም፣ ሸባብ ምስል ለነዘመውኩም ወአሕድ ለተርኡ ወሊታት ህሌኩም? ዲብ እሊ መጃል አናቱ ለዲዛይነር እንደ ገአኮ ለአሸቂ ዲብ አትሓድ ላኪን ሀለው ለለርኡ እግልዬ። ለዲዛይን ዲብ መስረሕ ለአቅርቡ ውላድ ሀለው ወአዋልድ ሀለው። ዲብ ሃይኮተ አስክ አዜ ናይ ውላድ ዐርድ አዜ አቅርብት ይአናኒ ላኪን ለእቅሊም እንደ ወከልኮ እብ ምስተወ ደውለት ዶል እጃገር ዲብ ከረሳ ወገለን ከዶል እንገይስ። እዚ ለናይለ ሸባብ ለፍክር ናይ ማዕላ፣ እዚ ሙምክን ብአቃሊም መጃገረት ህሌት፣ መሀረጃን ናይ ሸባብ ሀለ። ዲቡ እግል ትዳለው ክም አቅሊም ጋሽ በርካ፣ ለሽቅል ምስሎም ሚ ዶል አንበትኪ? 2012 አወል ሽቁል አቅረብኮ ዲብ ሳዋ። 2016 2018 ናራ ኩናማ እንደ ጸበጥኮ ቱ ገይስ ለዐልኮ፣ ከምሰልቱ ለተህየበነ ዲብ ጋሽ በርካ፣ እለን ክልኤ ቀውምየት ዐባይ እንደ ጸበጥናቶም ለንገይስ። ዲቡ ሀለው፣ እበሊ ለናይ ኩናማ ሉቀት ሰበት ይአምራ ለናይ ናረ፣ ሳዑዱኒ ብዝሓም ሀለው፣ ተርጅሞ እግልዬ። ለሐዝዩ አሽያእ ዲበ ናይለ ዓዳት፣ ሳዑዱኒ። እቶም ተርጅሞ እግልኪ። ተርጅሞ እግልዬ። ግሩም። ለአዜ ለእሰልፍ፣ ለሸባብ እግል ተትአምኖም ብካ፣ ደረጃ አቅሊም እግል ትጃገር ገአከ ምን ገብእ፣ ክም ዲዛይነር መቅደረት ናይከ ተርእዮም ብካ። አራእ ናዮም ማ ዐለ፣ ለረኢነ ናዮም ሐቆ ርኤክዮም ቱ ሽቅልኪ ዲበ ሰልፍ። ወላሂ ፈተው። ሰእየት ብክ ልብሎኒ። ለአኖ ናይ ናራ ኩናማ ምስልዬ ዲብ ሀይኮታ ይሀለውኒ። ባረንቱ እንደ መጸኮ እንደ ፈተሽኮ፣ መዓፍሾም እንደ ፈተሽኮ፣ መመሰል ዓዳቶም እንደ ፈተሽከ፣ ብዙሕ እላይ ቡ። ብዙሕ ሽቁል ቡ። ከዲቡ ሐቆ መጽኦ ለሸባብ አነ ወላ ለዐባይ መዓልሚን ገለ ህለው ምስልነ ዲብ አትሓድ ለመጽኦ ገለ እሰአሎም ሚ ቱ እሊ ክእነ መርዓት ከፈ ትትገደል፣ ሚ ሽልማት ክእነ ትወዴ ገለ፣ ሚ ሰርጎ ትወዴ ገለ። ሐተ ለልባሰ ሚ መስል፣ አስኡኖ ሚ መስል፣ ሚ ጸብጦ፣ ክእነ እንደ ቤልኮ እሰአሎም እከትቡ። ሐሬ ለትሐዜኑ ለእብሉ፣ እጠልብ በህለቱ ክእነ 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 ለትሐዜኑ ለዐፍሽ ገለ እንደ ቤልኮ ምን ከረ ሳመሮ ገለ ምን ደዋይሕ ሓመጹ። ግሩም። ምስል ህይወት እተ ልትወዲ። አዜ ለሸባብ ሐቆ ርኤክዮም ቱ ለሽቅለ ናይኪ አትሳጃዐውኪ ወሐቆመ ለናረ ወኩናማ ዲብ አቅሊም ለልትሀየብ ሸቅ ዐልኪ በለት። ዲበ ናይለ ልክ ምስለ ቤልኪ ናይለ ዓዳት ክፈሉ ዲብ ምስል ዘመን እንዳ አጻበጥካሁ ዲዛይን አው መሄብ ሸክል ለሸከልካሁ እግል ተአቅርቡ። ከፎ ቱ ክቡድ ቱ መ ቀሊል ቱ እግል ኒበል እንቀድር? ላ ላ፣ ክቡድ ቱ፣ መስኡልየት ለልሐዜ ሸይ ቱ። አና ለዓዳት አቀርቡ እንደ ሀሌኮ፣ ዓዳት ቱ፣ ብዕድ ሓጃት ወስክ ዲቡ ይሀሌኮኒ። ከም ሀላ አሕመጹ ሌኮ። ላኪን ዲብ ሞዴል ዶል ቀይሩ አና፣ ምነ ዓዳት ብዙሕ እንደ ይረይም፣ ምነ ረአየ ናይለ ሙጅተማዕ ብዙሕ እንደ ይረይም፣ ሐቴ ምነ ዓዳት ብዙሕ ረይም ቱ ለኢብሉ ሸይ እግሉ እግል አቅርብ ሰበት ብዬ መረ እንደ ሐዘር ወደ። ተማም። ሐይሳም ወሐይሳት ፊያትና ገለ ምነ ጽበጥ ናይለ ዲዛይነር ሙን ሓምድ ዐሊ ለአዳላ ዲብ ስቱድዮ እንተ በለስናኩም ክንርእዩ ቱ፣ ወሐቆ ምስልኩም ክንህሌ ቱ። ዲብሊ በርናምጅ እሊ እግል ትሻርኩ ለትሐዙ፣ ቴሌፎናት እንደ ጸበጥኩም እግል ትጽንሑ፣ 12 24 74 ክምሰልሁመ 12 24 54 ቱ፣ ወክድ ዶል ነህይበኩም እተ ተስሎትና ቱ። አዜ ገለ ምነ ጽበጥ ለእብ ዲዛይነር ሙና ለአዳላ እግል ንርኢ ቱ። ግሩም፣ ገለ ምና ንሪኣ ኣለና። እዛ ዲቡ ክመ ለትረኣና ናይ ኩናማ ተሽኪል አው ገረሞት ለልባሶም ምን ገብእ ወክሱብ ስጋድ ዲብ ለገብእ እግል ሕጻን ለገብእ ሰርጎ ኒበሎ ናይ ወለት አንሳይት ወብዕድ ከፎ በሐስ ወዴኪ ዲቡ እግል ኒበል እንቀድር ወከፎ ወዴኪዩ? አነ ዲብ ባረንቱ ቱ ጠብዓን ለእሸገ፣ ዲብ እሊ መጃል እሸገ እንደ ሀሌኮ፣ ዲብ ባረንቱ እብ ቀሊል እግል እርከቦም እቀድር። ሰአሎም ክመ ቤልኮከ ለአትሐዜኑ ለብሉ አሽያእ ከትቡ። ሐደ እግለ ዲቡ ለሸቁ ዲበ ህመማት አብሀለቱ። ክእነ ለአትሐዜኒ ሀለ እንደ ቤልኮ፣ በዲር ሰበት ጻብጠቱ ዐልኮ፣ ጠለብ አቀርብ መጸኒ ምነ አካን ምን ደዋይሕ ልግበእ ወለ ምን ባረንቱ ምን አካን ለሐመጹኒ ቱ ኩሉ ለዐፍሽ ለእግሉ ሐዜ። አየ ሸይ እብ ናዩ ሉከዩ በሐረ። በረ ፈግር ዲበ ዐዶታት ለትርእዮም ለመንበረት ለልባስ ለናዮም ወለ ለብዕድ ለራፍዕ ለሳንገለን ምን ወሰን ሳንጌዳ፣ ሳንጌዳ። ዲብ ባረንቱ ሀለው። ብዙሕ እግል ትርከቦም፣ ያኒ፣ ሰፈር ኢለአትሐዝዩ ሸይ ኢኮን እዩ። ኩሎም ሀለው ምስልና። ሐተ መደርበት ትጃህ ሳመሮ ጋይሰት ዐልኩ። ዲቡ እብ ለረአይኮ አሽያእ ዐለ። ምን ዓዳቶም፣ ላኪን አክተሪቱ ለበሐስ ዲብ ባረንቱ ቱ ለወዴኮ። ተማም። እዘ ለገበይ ናይለ ዲዛይን ወድዩ ልባስ ምስለ ለሀለ ዘመን እንዳ ጻበጥከ ወእግል ሄር ለሰዴቱ ገብእ፣ ላኪን ሚ መንፈዐት ቡ ዲዛይን ዲብ ዓዳትነ እግል ንዕቀቡ ለልባስና ለግርመትና ወለመጅተማዕ እግል ንዕቀቡ ዶር ናይ ሚ መስል? ለዲዛይን ለዓዳት ከፎ ክም ሀለ እግለ ጂል ከፎ ክም ዐለ እግለ ጂል ለጀዲድ ተአደርስ ቡ። እሊ መስል ዓዳት ከትብሎ ለከ ክም ሀለ ዶል ተቀርቡ ዲበ መስረሕ። ህቱ ሽቁል ክቡድ ቱ፣ ላኪን ዲብ መስረሕ ዶል ትርእዩ፣ ይምክን መብዝሐም አዳም ኢልፍህሙ ገብኦ። ለዓዳት ሚ መስል ክም ሀለ ተቀርቡ እንደ ሀሌከ ዲብ ሞዴል ቀይሩ እንደ ሀሌከ ለግም ናይነ ለሸባብ ለጅዳድ ለዓዳቶም ለግጣዕ ናይለ ቱራስ እብ ሞዴል እበ ምስሎም ለገይስ ምስለ ዘመን። ምስለ ዘመኑ፣ ምስለ ዕምሮም እግል ለገይስ ልባስ እግል ልልበሶ ለሐዞ። ከሐቆ እንተ ዲዛይን አፍገርከ እግሎም ወአርኤካሆም ክማ እበ ግጣዕ ለቱራስ እግል ልሸገ ክም ቀድር፣ ናዮም እንዳ አዝመው ምኑ ዲብ ብዕድ እግል ጊሶ ቀድሮ። ላኪን ለናዮም እበ ህቶም ለሐዝዉ ሸክል ዶል ሸቁ፣ ዝያድ አካን ረክብ ወልትፈቴ ወልትአመር ከማን። ለደረጃ ይምክን እግል ፍገር ቀድር ምነ ደውለት ብዕዳም እግል ልትነፈዕ ብቀድር፣ ክማ ንሕና ናይ ብዕዳም ንትነፈዕ ለህሌነ፣ ናይናመ እግል ፍገር ወቀድረ። ከለሀደፍ ለአሳሲ ናይለ ዓዳት እብ ምስል ወክድነ ለገይስ ምስል ዘመን እግል ገይስ ዓዳትነ እግል ንትረፍ፣ ምስል ዘመን እንደ ረፍዐናሁ እግል ንሄርር። አይወ፣ ምስል ዘመን እንደ ረፍዐናሁ እግል ንሄርር። ላኪን ዲብ እለ ለዕምር ሙምክን ዕምር ምስል ልባሰ ዲዛይን ፍንቲት ቡ። ሙምክን እናስ ዐቢ ገብአ ምን ገብእ ወለት እሲት ዐባይ ገብአት ምን ገብእ ልባስ ዲዛይን እንደ ትብል ቤሳ ሐጪር እንደ ላ፣ ደሩሪ ኢኮኒነ። ምስል ኩል ሺ ምስል ዕምርካ እግል ሊጊስ ቡ። ደሩሪ። እዘ እግል ዕምር ፍንቱያም እንቱም ወለ ሱት ለለ ዲዛይን ለብስ? ዲዛይን እንደ ሆቱ ምስል ዕምርካ ከምሰል ገይስ ወድዩ። አይዋ፣ እዘ ለበ ዲዛይን ቀድር? ብዕምር እግል ልግባእ ቀድር ዲዛይን? ሸባብ እሊ ዕምር እሊ ክእነ እግል ልልበሶ ቀድሮ? ላ፣ ላ፣ ማ ሸይ ለቀይድ ሸይ ኢኮኒኒ። ለዲዛይን ለአነ ሐዜኩ፣ ምስል ዕምር ለአነ ሀሌኮ ዲቡ እግል ልግበእ ቡ። እንዴኮ ክእነ ፍንቱይ ሸይ እሊ ዲዛይን እሊ እግል ክእነ ዕምርቱ እንደ ቤላ ለአፍገራዩ አው ለሐደደዩ ዲዛይነር ይሀላ። ወረ ነፈር፣ አይ ነፈር ከ እንደ ለብሰዩ እንደ አተ ዲቡ እግል ሊጊስ ቀድር። ገይስ ብሐዋ ላኪን ሙጅተማዕ ምን ልብሎ ሙምክን ዲዛይን ለሙምክን ለሙጅተማዕ ማ ህዬ እግል ተአምሩ ተላክ። አይዋ። ለሙጅተማዕ ኩለ ርኢ ለዲዛይን ዕሩቅ ቱ እግል ሊበል ቀድር ወብዕድመ ልባስ ኦሮት ጥፋዕ ገብአ ምን ገብእ እሊታት። ላ፣ ህቱ እንተ አስለን እበ ናይከ ንየት ወላ እበ ተሐዝዩ ለሀሌከ ስታይል ወላ ትለብስ እንተ ሀሌከ ለረአየ ሙጅተማዕ ላዝም እግል ተአትዩ ቱ። ዲብ ሙናሰባት ሀለ ፍንቱይ ሙናሰባት ክእነ እግል ንልበሶ ለንሐዘ ፍንቱይ ስታይል። ያኒ ደሩሪ ኢኮኔነ አና ሸይ ባህር ክእነ ዲብ ሕና፣ ዲብ ህዳይ መሰለን ለለበሶ ኖርማል አድሐነ ለበስኩ ሽቁል ገይ እትፈረር እቡ አው ሱቅ ዘወር እቡ ገሌ ኢኮን። ኩሉ ሸይ ወክድ ቡ። መናሰበት ፍንቲት። መናሰበት ፍንቲት ቡ። ሐተ ናይ ድራር ዐዙመት ከማን ናይ ልባስ ተሐዜ። ዐሸን ክደ ማ ኦሮት ስታይል ሲ ቀይደካኒ እግል ዲብ ኢወቅቱ ሐቆ ለበስካሁ። ይገርም። ላ፣ አይወ፣ ይገርም ነው። ወለ ሙጅተማዕ ከማን ይትትከበቱ። ይትከበቱ። አይወ። ሰበት እሊ ሑድ ሑድ ለሚትፈን ለልሙዱት። አይወ። ግሩም፣ እዘ ዲበ ሽቁለ ናይከ እግል ንምጻእ፣ ምስለ ሸባብ ለሄረርክዩ ሽቅል ቀሊል ኢኮን፣ ክምሰለ ትብል ጸንሐኪ። ዲብ መህረጃን ሻርኮ ዲብ ህሌክም ብዕዳም ምን አቃሊም ብዕዳት ለመጽኦ ብዕድ ዲዛይነራት ሀላ። ለጅግራ ሰነት ከም አሰልፍ እቴክ ዲቡ፣ ፍገሪት ናይከ ከፎ ዐለት ወብዕዳም ምን ምድረስኪ? 2012 አንበትኩ። 2012 አወል ሽቁልየቱ ለዐለ። መረ ለፍገሪት ሰኔት ዐለት። መብደእየን በህለት ቱ። ለአነ አወል ሽቁልየቱ ለዐለ ክእነ እብ መስተወ ደውለት እግል እጃገር እቡ። 2014፣ 2016 ጋሽ በርካ እብሊ መጃል እለ አወለይት ፈግረት። 2016 አነ ጻብጥ ዐልኮ፣ 2018 ምን አቃደሚህ ምድረስኪ? ምን አቃደሚህ ዐለት ጅግራ ክም ምድረስኪ? አይወ። ምን ብዕዳም? ብዙሕ። ለአኑ ዲብ ሐቲ አካን ሐቆ ጀማዕከ ብዙሕ አሽያእ ትደርስ። አነ ህቶም ምንዬ እግል ልድረሶ ቀድሮ፣ አነ ምኖም እግል እድረስ እቀድር። ሐታ ለኢዐወቴኑ ለእብሉ አሽያእ ዲባ ለሐልፈ ጅግረ እግል ጀድዶ ወእግል አትሓይሶ ዲባ ካልእ ጅግረ በህለቱ ብዙሕ አሽያእ እደርስ። 2018 ለሰነት ዲብ ህሌና። አይዋ። ሸወየ ናይ ባጀት ምሽክለት ዐለት እግልና፣ እግል ሞዴል ለፈግረ ባጀት ይዐላኒ። ላኪን እግል ልሸቀ ዐለ እግሉ ለሸቁል፣ ለከብደ ሸቁል አነ ዮም ዓመቱ ለሸቀይኮ፣ ለአኑ ልባስ እንደ ፈረተኮ ምን ጀዲድ ስታይል እንደ ቀየርኮ፣ ገጣዕ ዲቡ እግል እትፈነን ኢቀደርኮኒ። ሰበት ጃህዝ ይዐላኒ ግጣዕ። ልባስ ሽቁይ እንደ ፈርተከ፣ ዲዛይኑ እንደ ቀየርከ፣ ምን ጀዲድ ጀዲድ እንደ ወዴከ፣ እንደ ሸቀይከ፣ ዲብ መስረሕ እንደ ተቀርቡ፣ ሞሃ ጅግረ ልትበሀል እሊ። መረ ሸይ ክቡድ ቱ ለዐለ፣ ላኪን አልሐምዱሊላህ በርዶ ምነ ሳልሳይት ፈገርኩ ዲቡ። ተማም። እዚ ዲበ ናይለ አቅሊም ዶር እንደ አወለይት ፈገርኩም አቅሊምኩም መህረጃን ሰነት 2013 ወ14 ከማን። አይዋ። ለፍገሪት ለናይኩም ንእሱቱ ግን ይበል ምን ፈርግ ሰበት ዐለ እግልኩም ቱ? አነ እብል ለዓዳት ለልትበሀል ሀላ አክተር ሺ ማ ዲበ ዓዳቱ ለትረክዝ ኢኮ። ለዓዳት ክም ሀለ ዶል ተቀርቡ፣ ሐቴ እንዴ ትትረሰዕ ዲቡ ቱ ለዝያደ ደረጃትከ ልትወቀል። ለዓዳት ክም ሀለ ዶል ተቀርቡ፣ ወሐቴ ዲብ ሞዴል ዶል ቀይሩ ከማን፣ ሸይ ብዕድ ምን ዓዳት ለረይም ሐቆ ይአቴከ ዲቡ፣ ለዐውቴ እግል ሳሌሕከ ገብእ። ሰበት እሊ ለዓዳት ለናይከ፣ እዚ ክምሰለ ለቤልክ ለዓዳት ለናይና ጊልብዴ፣ ናካ ስሑም ሐታ ዶ ዲዛይን እንደ ቤልካ፣ ለልባስ ምርኤከ ርእሱ እንደ ወዴከ፣ ለአሳስ ዲብ ብዕድ ትትዐዴ። ክል እግል ኢንሕደጉ ለዲዛይን ከፎ እግል ንጽበጥ ደውና። እሊ ለዓዳት እግል ኢልትረፍ ቱ ለግጣዕ ናይለ ዓዳት ነትነፈዕ ለህሌና። ለግጣዕ ናይለ ዓዳት ነትነፈዕ ለህሌና። እበ ግጣዕ ናይለ ዓዳት ዶል እንሸቄ እግሉ፣ እንደ ክም ሰበት እሊ ለዓዳት እግል ሕፈዞ ቀድር ወእግል ለብድዮ ቀድር። ለሰነት ነፍዐነ እበ ገብእ ለዲዛይን ለዓዳት ለሐፍዞ። ኢፋሉ እምቤል መንገድ ለብድዮ ቀድር። ግሩም፣ አዜመ ዲበ ካልኣይ ክፈል፣ ዲብ ስቱድዮ እንደ ተዐዴና፣ ሓይሳም ወሓይሳት ዔፈትና ምና ለእብ ዲዛይነር ሙና ለዳለ ገለ ጽበጥ ግን ርኤቱ፣ ልብ ተለፎናትና ክመ ለሐበርናኩም 12 74 74 ክምሰሌማ 12 74 54 ቱ ግን ንትከበተኩም እንቀድር። አራእ መንበኩም ሐቆ እላ መትዐደይት ምስለ ጽንሖ። ግሩም፣ ክምሰለ ለጸንሐና፣ ተሽኪል አው ለዲዛይን ለንብሩ፣ ምስል ዓዳት ለገይስ እንደ ወዴኪ፣ ሐርመ ሄን ወስኪመ ተሓበርክ እትከ፣ ምነ እንደ ለበስኪ ትረኤኪነ ዲበ ናይለ መጃገረት ዲበ ተአቲ መስለን ዲበ ናይለ ፋሽን ሾው ልትበል ኦመ ርእዮት ለመላብስ ወለ ምስል ዘመን ለገይስ እስሉብ እሊ ከፎቱ። ምና ፍቴ እግለ ናይ ሞዴል ዓለም ለትበገሰቱ። መረ ሰበት እፈትዩ፣ አቴኮ ዲቡ። ዲብ ባርንቶ ለአቅረብኮ ዐርድ አዝያእ ታተ። ዲብ ሃይኮታ ከማን ለአቅረብኮ ዐለ ክል ዐርድ አዝያእ ዲቡ ከማን ለምስሎም ዐልኮ ምስለ ሞዴልስ። መረቱ ለፈትዩ። ካልእ ሄኒ ፍንቱይ ሸይ እግል እብደ ሐዜኮ። ክል ዶል ክም ዲዛይነር ቱ ዲበ ኸሸበተ መስረሕ ለዐርግ። ላኪን ዶል ሐቴ ክእነ ፍንቱይ ሸይ እግል እብደ ዶል ሐዜ ክም ሞዴል እንደ ገአኮ ምስሎም አተ በህለት። ወህቶም ከማን ዝያደ ልሰጃ ዶል አነ አተ ምስሎም። ከዚ በሰልፎም ትትአተ ወለት ምግቦም ወተአክሮም? አነ እግለ አነ ቀደም ወዶን ሐቆ አነ ህሌኮ ምስሎም። ግሩም። ወለአዳም ከፈረክ በቃ፣ እንተ በዲር ሕብዕት ዐልክ በረ ሸቅ ዐልክ ብገረ። አይዋ። ደትገሴ ክምሰለ መጅተማዕ። አዘ ላኪን ረአውኒ ቤልክ ወከሬክ በልባስክ ወበዲዛይን ለወዴክ። ለከብተ ከፍ ዐለት? መረ ፈተው ብሰራሐ። መረ፣ መረ፣ መረ ፈተው። ልብሎኒ ዲብ ክልኢቱ እተይ፣ ሐተ ለቅጥንዮ ወገሌ ልብሎኒ ምስል ሞዴል ሰበት ጋይስ ለብኪቱ ቀዋም። ዲብ ከም ዲዛይነር በስ እግል ተቅረቢ አለብኪኒ ሐተ ከማን እግል ትሻርኪ ብኪ ዲባ ሞዴል። አነ ላኪን አክተር ኢጨቅጥ ዲቡን ህቱ ዶል ሐቴ ተ ለምስሎም አተ መስመረት ሰበት ፈትዩ ምኑ እንዴ ትበገስኮ። ግሩም። ለፍገሪት ከፍ ዐለት ዲብ መጃገረት አቴኪ ፍገሪት ረከብክኒ ምን ቀደም? መጃገረት እኮ ኢልትበህልኒ ላኪን ለበርናምጅ ናዩ ተ ለዐለ ዲብ ባረንቱ ለቀርበ ብዕድ ምስል ልጃገር ዲዛይነር ይዐላኒ። ዲቡ ከም ሞዴል እንዴ ገአኮ ቀረብኮ፣ ሐረ ከም ዲዛይነር እንዴ ገአኮ ምን ጀዲድ መጸኮ። ዲብ ሃይኮታ ከማን ከምሰል ወዴኮ ክልኢቱ ለሸው ናየ ቱ ለዐለ። ብዕድ ዲዛይነር ምስል ልጃገር ዲዛይነር ይዐላኒ። ረአይናዮም ከፍ ዐለ ሙጅተማዕ ዲብ ለሓድር ለዐለ? መረ ሰጅዖኒ ፈተው ብሰራሐ። ዲብ ሃይኮታ ለአቅረብኮ እምዬ ወሖዬ ወአቡዬ ሐተ ወልዬ ኩሎም ዲበ ዐለው። ወልዬ ለሓግር ቤ ዲበ ቤት ገይስ ግሌ ከምስሉካት ወገለ እንደ ወደ። አነ እትላኬ ከአልኮ ይሰምዐኪኒ ልብሎኒ ሐተ ዲበ መስረሕ እንዳለኮ እትላኬኒ። ሰበት እሊ ብዘሕ አፍሬ ክብለ ውላድ ወብላመ ህለ ሽቁል። አልሐምዱሊላህ። ተማም። አዜ ምስሉ ለገይስ መሀል ለመስለኒ። ኦሮት ክምሰል መባት ገሮብ ለሐዜ፣ ሙምክን ለአዋልድ አንሳት ኢሊሳፍርያ ከማን ጆዕ ቢል ይሞተን። አጣንጋት ምን ገው ሊታት ማለት በለ ዲዛይን ዲቡ ገድም እንት ተአሚሩ። ብዕድ ሄኒ ዲበ ናይለ ስታይል ናይለ ገሮብ ሜክአፕ ግልት ውዴ፣ ክምሰሉመ ናይ ጭገር ውሌ። አይዋ። ከፎ ዶር ላዝም፣ ላዝም ለጭገር ምስለ ልባስ ላብሰቱ ለሀሌት ሐቆ የጌሰ እግለ ልባስ እግለ ስታይል አቀርቡ። ላዝም ኩሉ ሸይ ለሜክአባ ለስታይል ናይለ ጭገር ምስለ ስታይል ናይለ ልባስ ላብሰቱ ለሀሌት እግል ጊስ ቡ። እሊ እግል ውዴ ዲብ 2010 ዲብ ሳሊና ቢዩቲ ስኩል ዲቡ ደረስኮ። መረ ሳዐደኒ። ለአኑ ብዕድ ሜክአፕ ይሐመጽኒ ዲበ ሽቁል። ዲዛይን ሐቆመ ለብሱ ለሜክአፕ ሰበት ደረስኩ። ኖሼ አተ ዲቡ ሀቱ። በአካን ሜክአፕ ፕሮፌሽናል ገብኦ፣ በአካን ዲዛይነር ገብኦ፣ በአካን ከማን ከም ሞዴል እንደ ገአኩ ምስሎም አተ በህለት። ሰበት እሊ ለሽቁለ ናይክ ብዙሕ ቱ ምስላ መጃል ፈን ወለ ዲዛይን ምስለ ለትገይስ ቱ። እዚ ዲበ ናይላ ለሽቅል ብዙሕ ቱ፣ ላኪን ደረጀት ደውለት ለልሰሚ ለእሉ ሰሜክነ ናይ ሳወ እሊታት ቱ ለዐላ። ብዕድ ኖስከ ምስል ለብዕዳም ዲዛይነራት ለሬክዩ ሀላ? ዲብ አስመረ ልግበእ ወትብዕድ? ምስል ብዕዳም ምስሎም ሜታ? ምስል ብዕዳም ዲዛይነርስ ምስል ዲዛይነር አለም ጸሃይ ተዓመልኮ ዲብ ኦሮት ዐርድ። ዲዛይነር አለም ጸሃይ አካነት ለበ ዐባይ ዲዛይነር ተ። መረ ሻጥረት ተ። ወሐሬ እግል ተአድርስ ወእግል ተጠውረካ መረ ንየት በ። ከእነ ዶል ትብለ ለሙስተዋሃ ክማ ምስልከ ትወድየ። ምን ጀዲድ ብራሐ ክነ ነፍሰ ለትርኤ ዲዛይነር ኢኮኒ፣ ሙትዓሌት ኢኮኒ በህለቼቱ። ዲዛይነር ደሞዝ ርእሶም ከማን ሰጀዐኒ፣ ዲዛይነር ደሞዝ ርእሶም ናይ ባህላዊ ጉዳያት። መራቱ ለሰጀዐኒ በበርናምጅ ለቀደም አዘለ ሸቂኮ ምስል በርናምጅ ናትራን ገለ። ቱቦ ዐለከ አተሰለ ዲቤ ብሰራሐ ወቤለኒ መረ ግሩም ሽቁል ርኤኮ። ወእግል ንትዓመል ዲበ ብዙሕ አሽቃላት ከማን በርናምጅ ብና ለነ። ግሩም። ናይኪ ዒን ምንያቱ አክል ለነፈር ዲብ ኦሮ መጃል ለምገብእ ዐመልከ እግል ለአትሐድሱ ቡ። አካናት ፍንቱት ቃናት ለትርኢ ህሌት እግል ብኪ ወላ ብዕድ መጃል እሱት ለዔማት ለናይኪ ዲዛይነር ተአሰንቡ? ቻነላት እርኤ ናይ ሞዴል፣ ማሳያ ታብዕ ዐልኮ፣ ሮታና መስርያ፣ ፋሽን ቲቪ ከማን ታብዕ። ገለ አፍካር ምኖም ነስእ፣ እብ ሜክአፕ ልግበእ ወብዕድ ምስል ሽቅልዬ ሰበት ገይስ አክተር ሸይ እግሉ ታብዕ፣ ለአኑ ህቱ ቱ እግል ለጠውረኒ ለቀድር። ምስል ፍንቱይ መድረሰት ናይ ዲዛይን ይህሌትኒ። ምን መውህበቼ እንደ ትበገስኮ ቱ ለአርወሐቼ በአርወሐቼ ጠውር ዐልኮ። ላኪን እለ ለመታበዐት ዲብ ተለቪዝዮን ገለ ከማን ብዙሕ ሳዐደኒ። ተማም። ዲበ ናይ እንተ ቅድመ በነ ገለ ሳሜት ምን ነጊ ዐልኪ፣ ለመቅደረት ናይከ ሐቆ ረአው፣ ለዲዛይን ናይከ ሐቆ ለትረአው፣ ብዝሓም ፈናኒን ለሐዙ ምንከ፣ ብዝሓም ረስም ብደም አየ ሐ እተይ ወቅት ለሐዘው ምንኪ ፈናኒን ሎም ሳሚ እግል ዐልከ ወከራ ምንከ? አይወ፣ 2011 ዲብ ሲነማ አስመረ ለተሐሌት ሕላየት ናይ ሰዕደ ጣሂሮ፣ እሲቱ እግል ፈናን መሐመድ ዑስማን። ናይ ስታይል ለሰዓት ለወክድ ለሂ፣ መረ ቶም ለፈተው ባህላዊ ጉዳያት። ሐተ ህተ ከማን ፍንቱይ ሸክል ሃይበ ዐለ ለምዕልሃ። ብዝሓም ዐሎ አነ ዐልኮ ዲበ ቃዐት ጀፈሬ ለዐለው አዳም ልትሃገው በዐለው ለለብሰት ምነ መዕነያቼ ለረፍዐ መዋቅፍ በለቱ። ምኑ ዲብ ካልእ አካን ከማን ከም ከም ተህየበት ሽቁል ደግመተ ለለብሰት ለአኑ ለፍቲሃ ሰበት ርኤት አተሰለት ዲብዬ ቤለተኒ። ያኸ ክእነ ዲብ ኢንተር ከማን ክእነ ሕላየት አቅረብ ከባለ ለብሰት ገለ ማለት ብለና። ዲዛይነር ፋጥነ ኢብራሂም፣ ፈናኒት ፋጥነ ኢብራሂም ማለሽ። ዲዛይነር ማ ትገብእ? ይምክን። ወለታት አነ ለአምር ዲዛይነር ሳብሪን። ሳብሪን፣ ሳብሪን፣ አይዋ። እግላ እብረ ጾር እንዳ ወዴኩ ለሸቀይክዋ ለብሰት ዐለት። ከም አርኤክዋተ መረ ሰእየት ብከይ ገለት ብለና ዐለት ብዙሕ ሰጃዐተኒ ብሰራሐ። ምስል ከዘ ዲዛይነራት ገለት አምረኪቱ ገለ ከማን ትብለና ዐለት። በስ የዐሬኮን ህታመ እግል ተዐሬ ቀድረት ምስል ሰፈር መሻዊር። ፈናኒት ገነት ከማን ምስለ ለትዓመልኮ ዐለ። ዲባ ንኢሽ ቀልጠት ለዐለት ስሜቼ ሙነ ዐብዱ በህለት ዐለት። ዲባ ክሊብ ናያ። ስሜት አቦይ ሓምድ ተ። ብለ ሙናሰበት። እግል ተሰንያ ተሐዜ። እግል አሰናንያ፣ አይዋ። ግሩም። ተማም። ለበርናምጃትና ለዘመን መገይስ ሰበት ሀላ፣ ብዕድ አሽቃል ናይ ለህላ እግልክን ናይ ምስል ሕነ ለትጻበጠ ከሐቆ ለመትዓደይት ሙምክን ዲብ ስቱድዮ እንደ ዐዴናሆም፣ ዕፌት ተለፍዝዮን ኤረትርያ ክሱስ እግል ንሄረክቱ። ቡላም ሀሌና ሒሳም ወሒሳት ዔፍየትነ ምስል ዲዛይነር ሙነ ሓምድ ዐሊ ህሌና። ግሩም ዲበ ናይለ ሕነ ግንእቲ ሕና ምህመት ናይለ ሙጅተመዕና፣ ምህመት ናይ ዲበ ሙጅተመዕና ዐባይ ተከ ሕና ምድሩ ስል ሐዚ ወሚዶ ለአንበትክዩ እቲ ሙናሰበት ትትነፈዕ ቡ። ሕና ከማን እብ ለመድ አንበትኩ፣ ጻብጠት ዐልኮ፣ እብ ድሩስ ኢኮን ፊ ልብዳየ፣ እሸቂ ዐልኮ። ሐሬ ዲብ ሳሊና ቢዩቲ ስኩል ክመ ቤልኮከ፣ ዲቡ ዝያደ ለፈን ናይለ ንግሽ ዲቡ ተዐለምኩ። ዲቡ ጠወርኩ እግል ኢበል እቀድር አነ። ግሩም። እዘ ለሕነ እበ ለሙጅተመዕና ሰበት መናሰባት ህዳይ ወእየ መናሰበት ዲቡ ወድዩ ለሸክል ለናዩ ዘርኤነ ምን ገብእ ወክድ እት ወክድ ገርም ወብዙሕ ሓጃት አለቱ። እሊ ከፈ ትደርሱ ወትትናፈዕ እቡ እንቲ? አይወ፣ ህቱ ዲብ ሙናሰባት፣ ዲብ ህዳይ ናይ መርዐ አዘ መሰለን፣ ናይ ፍንቱይ ንግሽቱ፣ እግል ተአሪሙ ለብከ ብዙሕ ሽቁል ለልሐዘ ንግሽቱ፣ ኖርማል አዕያድ ወገሌ ዲቡ፣ የኒ ሐጨር ለልሐዙ ሀለው፣ ጠቢዒ ለሐል ከማን አሽካል ከፊፈት ክእነ ለልሐዙ ሀለው፣ ከሐሰብ ናይለ እግለ ትነግሽ ህሌከ። አዜ ለሕለት ናይክ ዲብ እስውት እንተ ዲብ ረስም ቱ፣ መ ዲብ እሊ እምብሎ ለጸንሐነ ተሽኪል አው ዲዛይን ቱ፣ መ ዲብ ሽቅል ናይለ ሕና ቱ አው ሐነኖት ቱ፣ እሱ ቱ? ኩሉ ዲዛይን ቱ። ኩሉ ዲዛይን ቱ ወብኩሉ ሸቄ። ሜክአፕ ቱ እሊሁ። ሜክአፕ ቱ እሊሁ። ግሩም፣ አዜ ክምሰል ዲዛይነር ለሙጅተመዕ ምኑ ተሐዙ እንቱም፣ ወእንቱም እግል ለሙጅተመዕ ህይ ሚ እግል ቲደው ተሐዙ ህሌኩም? ዲብ ክምቱም ዲዛይነራት ርኤና ምን ገብእ ብዝሓም ቶም ተሽኪል ናይ ልባስ እሉ ለወዱ። ለሙጅተመዕ ሚ እግል ልስዴኩም ተሐዙ? ወእግለ ሙጅተመዕ እንቱም ሚ እግል ቲደው ተሐዙ ሰበት ህሌኩም ሸቁ ህሌኩም? እግል ኒበል እንቀድር። ወላሂ፣ እሕና ለሀደፍ ለአሳሲ ለቱራስ ናይና አካን እግል ልጽበጥ፣ እግል ልትአመር፣ እግል ልፍገር፣ እግል ልትፈቴ፣ ብዛት ለጂል ለሐዲስ እግል ልሽቀቦ። ለአግደ ሀደፍ ህቱ ቱ። ለሙጅተመዕ እግል ልፍሀመነ ቡ። አወል ሐቆ ፈህሜና ወሐቆ ንየትና አመረ፣ የምክን ሸገ ምስልና፣ ንሕና ሐቴ እግል ንውዴ እንቀድርኒ። ንሕና ሸክል ነፈግር ለልትነፈዕ ቡ ለሙጅተመዕ ቱ። ብዛት ለሸባብ ህቶም ሸቀው ቡ ምን ገብእ፣ ከምሰል ህንዲ መሰለን፣ አዜ ህንዲ እትብል ለህሌት እበ ልባሰ፣ እበ ቱራሰ፣ ንሕናመ ነሸርናሆም ምን ገብእ፣ ኤረትርያ ነአተብል እንቀድር። አይዋ፣ ኤረትርያ እግል ነአተብል እንቀድር። ግሩም። እሊ ዲብ ልብኩና ለስኩብ፣ ላኪን ምሽ ሳደፈካ ሀለ። ሙምክን ለዐበየ ርኤካ ምን ገብእ ለልባስ ለዲዛይን ሰበት ዶል ሐቴ ለሐጭር ወዶል ሐቴ ብንክር ወለ ጨላይ ገብእ ለአልቆ ቱ። ከሚ ሳደፈኩም ምነ ሰብ ለዐበይ ምነ አባውና ምነ እማትና እላዲ ክእናተ ለተስሕቅ ሓጀት። አነ ብዙሕ ዲብ ሞዴል ዲብ ዐስር ለገብአ ልባስ ብዙሕ ኢጨቀጥኮኒ፣ ለአቅረብኮ ሀለ፣ ላኪን አክተር ሒለቼ ዲብ ዓዳት ቱ። ሰበት ምሽክለት አለብኪኒ። ላ፣ ላ፣ ምሽክለት መጸቼ ለትቀደም። እዘ ዲብ ደንጎባ። እብለ መናሰበት እንዴ ትነፈዕኪ ለደረጀት እግል ትብጽሒ ወዝያድ እግል ትሄሪ ለሰደውኪ ወእግል ቲቤለ ለትሐዚ እግል ኩሉ ሸዐብ ኤረትርያ ወእግል ሙጅተማዕ ዲብ ለትነብሪ ህሌኪ ሙጅተማዓት ቆምያት ትግረ እግል ቲቤለ ለትሐዚ ምን ተሐዚ ምን ተህሌ? እግል ኢበሉ ለሐዜ፣ አወል ሺ ለሰደውኒ ምነ መስኡሊን እንዴ አባትኮ በህለት ቱ፣ ዲብ እትሓድ ለህለው ዲብ እትሓድ ሸይብ አስደቃኤ እሎም ለእግሎም ሳሚ እግል ከዐልኮ ልባስ ለሸቁ እግልዬ፣ ሐተ ለሞዴል ለለርኡ እግልዬ፣ ክሎም ሰዱኒ ዐለው። ለኦፕሬተራት ኖሶም ዲበ አካነት ኤሪቴል ዲበ ሸቁልና ለሳዑዱኒ እግል አካነቼ እንዴ ደብአው አነ እግል እሻርክ ዲብ ካልእ ሸቁልዬ አካነቼ ለደብኦ፣ እግል እጃዘት ለልሀይቦኒ መስኡሊን ናይ ኤሪቴል ምን ተስፋንኪኤል እንዴ አንበትከ በህለት ቱ። ኩሎም እግል ሐምዶም እፈቴ። ወእግል እምዬ ብዛት እግል እምዬ አነ እባቱ ለደረጀት ለበጽሐኮ ለአኑ ህታ ዲብ ወሌት ሳዕደኒ። ወህታ ስክ ህሌ ጀፈሪ አነ ሙተአኪደት አነ ደረጀት ምን እግል ትብጽሒ። ደረጀት እግል በጽሐኮ። አነ ምን ሐምዳ እንሻላ እንተ ጀላሊብና እንተ ዲዛይን ወዴክ እቱ ልቱ በደል ናይ ጀላሊብ እቡ ዲብ ስቱድዮ እንቀርብ ዲብ ሙስተቅበል። ሽኩረን ሐምደኪ። ሀይሳም ወሀይሳት ፍተ ተለፍዝዮን ኤረትርያ ለእግል ዮም ለዳለ በርናምጅኩም በርናምጅ ቴራብ ትለ እንዴ አትመምና እግል ንሳረሕ ምንኩም ቱ። እተ ትመጽእ ሌት ሳምን እብ ብዕድ ጋሻ ወእብ ደርስ ስክ ንትዋጀህ። ደሐን ወሰላመት ንተምነ እግልኩም።